ກາບສະບາຍດີຕອນສວຍຈ້າພີ່ນ້ອງ ກໍບໍ່ສວຍລະ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍ ຄືເກົ່າຄືເດີມເດີພີ່ນ້ອງຈ໋າ. ນ້ອງບອຍກັບພໍ່ ເສຍອອກໄປ ສະບາຍດີພີ່ນ້ອງ ຕັດເຂົ້າຊ່ອຍສາວວັນຈ້າພີ່ນ້ອງມື້ນີ້ ໄປຂອງສາວວັນລັນທຸ່ງກ່ອນມື້ນີ້ ຈ້າ. ເຕັມທີ່ເດີບອຍເດີ ໄປຊ່ອຍສາວວັນນັ້ນເດີ. ສ່ວນແມ່ບົວກັບນ້ອງບິກກະຖ້າຢູ່ເຮືອນຈ້າ. ໄປພີ່ນ້ອງ ຕາມນ້ອງບອຍໄປບ້ານສາວວັນລັນທຸ່ງເດີຈ້າພີ່ນ້ອງຈ້າ ຢູ່ທົ່ງພຸ້ນລະຈ້າ. ມາ ທີມງານເຮົາມາຮອດແລ້ວ ທີມງານຕັດເຂົ້າ ອັນນີ້ພາລູກນ້ອຍມານຳ. ມາຮອດເຮືອນສາວວັນລັນທຸ່ງເປັນທີ່ຮຽບຮ້ອຍແລ້ວຈ້າ. ນີ້ ເຄື່ອງອຸປະກອນຄົບພ້ອມ. ດຽວຂໍໂທຫາສາວວັນກ່ອນ ໃຫ້ແມ່ນ້ອງບອຍໂທຫາໃຫ້ ວ່າເພິ່ນຢູ່ນາເພິ່ນບໍ່ ບໍ່ຮູ້ຈັກນາເພິ່ນ. ມາຮອດແລ້ວ ສະບາຍດີ. ມາແລ້ວບໍ່ຮູ້ຈັກນາເຈົ້າ. ຂ້ອຍວ່າຊິຖາມຢູ່ໃດວ່າ ອັນຮູ້ຈັກນາຢູ່ບໍ່ ກະລະຊິໂທຫາປ້າບົວ. ໄປແລ້ວເຮັດແນວໃດຄື ໄປຖາມໃນຕູ້ມັນເດ້ ຖາມແມ່ໃຫຍ່ອະ. ອໍ ແລ້ວເພິ່ນກະພັກກ່ຽວແດ່ ແລ້ວກະຕັດແດ່. ນີ້ ບ່າວແປັບລາວກະຕັດຢູ່ພຸ້ນ ບ່າວແປັບເປັນຄົນຕັດ. ລົດສະເລັງຫັ້ນແຫຼະ ມັນຊິລົງມາໄດ້ບໍ່? ຈອດໄວ້ເທິງ ລົດສະເລັງລົງມາໄດ້ແຄ່ໃດ. ເອົາ ໃຫ້ເຂົາກາງເອົາໝົດນະວະ. ຈ້າງຄົນຕັດເຂົ້າຈ້າ ບໍ່ໄດ້ ຕາມບ້ານນີ້ເຂົາເຈົ້າແບບວ່າມີແຕ່ຮັບເໝົາຢ່າງດຽວ ເພາະວ່າເບິ່ງອາທິດນີ້ເຂົາກໍບໍ່ໄດ້ຢາກຈ້າງຕັດມື້ໜຶ່ງເດ ແລ້ວເພິ່ນກໍວ່າບໍ່ມາເຮັດ. ຈ້າງມື້ໜຶ່ງມັນກໍໄດ້ເປັນບັກຫຼາຍໆໜຶ່ງ ຈັ່ງເວົ້ານະ. ແລ້ວເຂົາກໍເລີຍວ່າບໍ່ມາເຮັດໃຫ້ວ່າຊັ້ນ ກໍເລີຍວ່າ ເອີ ບໍ່ມາເຮັດໃຫ້ ແລ້ວກໍຫາຄົນໃໝ່ ກໍເລີຍໂທຫາປ້າບົວ. ເອີ ກໍຕັດຕະຫຼອດ ມາຫາຕັດຕະຫຼອດ ບາງມື້ກໍໄປສີສະຫວ່າງ ວ່າໄປຮັບງານໄກແທ້ ກ່ຽວເດ້ ສີສະຫວ່າງເຂົາເໝົາ ໄປຫາເຄື່ອງຂອງຈອງ ໃສ່ນ້ຳມັນເລີຍຈ້າ. ປະສົມໃນຖັງນັ້ນກ່ອນ ປະສົມໃນຖັງນັ້ນກ່ອນ ເຄື່ອງຈັກນີ້ແຫຼະ ປະສົມເອົາແຕ່ດຽວ ປະສົມເອົາ ເອີ ເອີ ຫຍັງ ຕອນແລງກ່ອນ ຕອນແລງກໍໄປເບິ່ງ ມັນສວຍແລ້ວນີ້ນະ ຕອນແລງນະ ບໍ່ໄດ້ ຄ່ຳໆພຸ້ນແລ້ວ. ເອີ ໃຫ້ມາບອກຕັດຖາດມາເບິ່ງ ຫື ໃຫ້ເຮົາຕັດ. ຮັບລາຍງານແທ້ເນາະ. ເອີ ມາບອກຕັດຖາດຄາວດຽວເຮີ້ຍ ໄປເບິ່ງເນາະ. ຕັດຖ້າແລ້ວເຈົ້າ ເຮົາຊິຢືນເບິ່ງ ເອີ ມັນເປັນຕາກ້ອງເດ້ເຮົາ. ເຂົ້າເພິ່ນງາມອີ່ຫຼີ ງາມໆ ເຂົ້າເພິ່ນຖືວ່າສຸດຍອດ. ກ່ຽວກະເກັ່ງຫັ້ນນະ. ເອີ ສະບາຍດີພີ່ນ້ອງ ມາເດີ ມາກ່ຽວເຂົ້າງາມນີ້ ສະບາຍດີພີ່ນ້ອງ ມາກ່ຽວເຂົ້າ ໂອ້ຍ ໂອ້ຍ ກ່ຽວກໍມີແຕ່ຜູ້ເກັ່ງໆ ນີ້ນະ ເຂົ້າງາມກະດອກ ເຂົ້າລາວງາມອີ່ຫຼີ ເຂົ້າເຮົາລະກະຕ້ອຍອີ່. ເອີ ຫ້ວຍ ເຮົາໂສດລະບາດແລ້ວເນາະ. ເຈົ້າລະເຮັດນາສະບາຍ ເອີ ຢາມເມົາເອີຍ. ບໍ່ງາມແຕ່ປີດຽວ ແຕ່ລະປີເພິ່ນງາມຢູ່. ມັນຝົນດີໂພດນະ. ປີນີ້ເພິ່ນຂີ້ຮ້າຍແຮງຂະໜາດ. ຝົນດີເພາະວ່າເຂົາຂີ້ຮ້າຍບໍ່. ເອົາວາງໃນສະບຸດເນາະ. ເອົາມາ ເອົາຂວດມາໄວ້. ລາວເຮັດນາຫຼາຍຢູ່ບໍ່ນີ້? ກໍບໍ່ໄດ້ຫຼາຍຂອງສາວວັນນະ ຫຼາຍຍັງລົງໄປນີ້ ແລ້ວກໍປູກແລ້ວສາມມາແລ້ວ ລົງໄປນີ້ກໍບໍ່ໄດ້ແມ່ນຂ້ອຍເບິດ ຂ້ອຍສວຍ ລົມເຢັນຄັກ. ນີ້ ທີມງານເຮົາເລີ່ມລະ. ເບິ່ງທີມງານເຮົາຕັດ. ແລ້ວກໍຊິຕັດແບບນີ້ແຫຼະ ເຂົາເຈົ້າຊິຕັດຢາຍໄປເລີຍ ແຕ່ວ່າຂອງພໍ່ນ້ອງບອຍ ເພິ່ນຊິຕັດເປັນທ່ອນເປັນທ່ອນ. ເອົາຕ່ຳແທ້ບໍ່ນີ້? ເອົາຕ່ຳນີ້ພໍດີ ລາວຢາກໄດ້ເຟືອງເດ້. ໂອ້ ຢາກໄດ້ເຟືອງນຳ. ແມ່ນ ນາມັນບໍ່ຫຼາຍນັ້ນເດ້. ເພິ່ນກໍເລີຍຢາກໄດ້ເຟືອງແຫຼະ ຕັດສ່ຳນີ້ພໍດີແລ້ວ. ຂອງເຮົານີ້ເອົາແຕ່ປາຍມັນ ລາວຕັດເອົາແຕ່ປາຍມັນ. ນີ້ແຫຼະ ຍາຍລຸນລາວຢາກໄດ້ເຟືອງ ແຕ່ລະປີລະຊື້ຕື່ມໄດ້ເຟືອງນະ ເພາະວ່າມັນກິນເດ້ ມັນນະກິນທັງແລ້ງທັງໜາຝົນ. ງົວຫຼາຍໃຊ່ບໍ່? ງົວນະ ເກົ້າໂຕ 10 ໂຕ ແຕ່ວ່າມັນກິນແຕ່ເຟືອງ ບໍ່ໄປຫາກິນຫຍ້າເລີຍ. ກ່ຽວເຂົ້າກ່ອນຈ້າ. ຈ້າ. ພໍ່ນ້ອງບອຍຍັງໄປເບິ່ງງານຕໍ່ໄປອີກຢູ່ ເພິ່ນໃຫ້ໄປເບິ່ງງານເພິ່ນ ເພິ່ນວ່າໄປເບິ່ງແດ່ນະວ່າຈັກບາດ ຈັກບາດ ໄປເບິ່ງໄລ່ລາຄາເບິ່ງ. ອີກສອງຄົນກໍຕັດຖ້າ ທາງນີ້ຍັງຂົນໃບເລື່ອຍຢູ່ ຂົນໃບຕັດເຂົ້າ. ນ້ອງບອຍອອກມານອກສະຖານທີ່ກໍເວົ້າບໍ່ຢາກເກັ່ງປານໃດ ຈັກຊິເວົ້າອີສັງ ບໍ່ຄືຢູ່ກັບນ້ອງວິກ ເວົ້າກັບນ້ອງວິກນີ້ສະໜິດກັນແລ້ວ. ປ່ອຍເພິ່ນຕັດໄປ. ສະອອນເຂົ້ານາເພິ່ນ ເຂົ້າດຳນາເພິ່ນ ນີ້ ມີແຕ່ກໍໃຫຍ່ໆ ຊ້ຳຊິເອົາເຂົ້າປີນີ້ ຂອງເພິ່ນນີ້ ຂອງສາວວັນມີແຕ່ເຂົ້າເປັນຮວງ ເປັນງາມຄັກຂະໜາດ. ເຂົ້າກາງຂອງເພິ່ນນະສຸກແລ້ວ ຂອງນ້ອງບອຍຍັງຂຽວຢູ່. ນ້ອງບອຍເຮັດນຳຫຼັງເພິ່ນບໍ່? ແດດອີ່ຫຼີເດ້. ໄປໆ ລຸຍ ທີມງານເຮົານະ. ໂອ້ ພໍ່ໃຫຍ່ແຫຼມລາວໄປຜູ້ດຽວລິບໆແລ້ວນະ. ມີແຕ່ເຄື່ອງນ້ອຍກັນເບິດສາມຄົນ ສອງທີ່ຕິດ. ເອີຍ ຕອນນີ້ໜີໄປເລີຍບໍ່? ເຮົາຕົກໃຈເວີຍ ຕົກໃຈອະ ເຮົາຄິດວ່າໂທລະສັບຈະຕົກ ຄິດວ່າລົມພັດແລ້ວມັນຕົກ ກຳລັງຊິຢື້ຈັບໃຫ້. ບາງຄົນເພິ່ນກໍຕັດເປັນທ່ອນ ເປັນທ່ອນ ເປັນທ່ອນໄວ້ນັ້ນນີ້. ບັດເວລາມັດມັນຈັ່ງມັດງ່າຍ. ເຮົາຕັດເປັນກ້ອນເປັນກ້ອນໄວ້ ເຮົາກໍລວບເປັນກ້ອນເປັນກ້ອນໄປ. ພໍ່ນ້ອງບອຍກໍເຮັດແນວນີ້ແຫຼະ ເວລາຕັດຂອງຕົວເອງ. ມາຮອດນີ້ນ້ອງບອຍກໍຊິໄດ້ເກັບພາບບັນຍາກາດໄວ້ສ່ຳນີ້ລະເດີ ເພາະວ່ານ້ອງບອຍຊິກັບໄປຂາຍກ໋ວຍຕຽວລະ. ແມ່ນ້ອງບອຍເພິ່ນໄປຫາກວດຈິລໍ ເຫຼືອແຕ່ນ້ອງບິກຜູ້ດຽວຢູ່ເຮືອນ. ກໍຝາກກົດໄລກົດແຊກົດຕິດຕາມໃຫ້ຊ່ອງແມ່ນ້ອງບອຍແດ່ເດີຈ້າ. ສຳບາຍດີ.